କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାରଇ। କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାରଇ। ଏ ଗଜବଂଶ ପରି ମହତ ବଚନ। ଓ, ଓ, ଓ। ଏକଦମ ବଦବଦେଇ ଯାଉଛେ ରେ ବାବୁ। ଆରେ ବାହାରିଲେ ନକୁଲ ଜୟ। ସୁଜନେ ଲୋକ ହସା କଥା ସିନା। ଓ ଭାଇ ଦକ୍ଷ ଭାଇ। ହଁ। ଇହାଦେ କାଣା ଗାଲ ବୋଲବମର କଥା ହୋ? ହଁ। ଲୁକୁ ଶୁଇଲା ଲୁକୁ ଉଠେଇ ଯାଉଛ। ହୋ ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। କାଣା ସେଟା କବି ଲେଖିଲେ? ହଁ। ଆରେ ତୁହାଇ ତୁହାଇ ଲେପ ଦେଉଥିଲେ। ତୁହାଇ ତୁହାଇ ଲେପ ଦେଉଥିଲେ। ତୁହାଇ ତୁହାଇ ଲେପ ଦେଉଥିଲେ। ଆରେ ଲୁହା କି ହୋଇବ ସୁନା, ସୁଜନେ ଲୋକ ହସା କଥା ସିନା। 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 ହଉଛେ, ନୂଆ ଗୀତ ହଉଛେ ଭାଇ। ରିହର୍ସାଲ ଆମେ କରୁଛୁ କି ତୁମେ କରୁଛ? ଓ ଭାଇ, ବମ୍ ବୋଲେ ବ ଅ ମ। ବ। ଦେଖ ରେ, ଧମା କଲେ ଲେକ୍ଚର କାଁ ବୋଲବୁ ଇଟା? ବମ୍ ବୋଲେ ବ ଅ ମ। ଆରେ ବ ଅ ମ ନା ହୁଏ ହୋ। ଓ ଭାଇ, ହେଁ? କାଁ ବୋଲୁଛେ? କାଁ ବୋଲୁଛେ? ସୁଜନେ ଲୋକ ହସା କଥା ସିନା। ଏ ଲୋକ ହସା। ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। ଏ ତୁହାଇ ତୁହାଇ ଲେପ ଦେଉଥିଲେ। ତୁହାଇ ତୁହାଇ ଲେପ ଦେଉଥିଲେ। ତୁହାଇ ତୁହାଇ ଲେପ ଦେଉଥିଲେ। ତୁହାଇ ତୁହାଇ ଲେପ ଦେଉଥିଲେ। ଲୁହା କି ହୋଇବ ସୁନା। ଆରେ ଯେତେ ଲେପ ଦେଲେ, ସୁନା ଛାଣ ଦେଲେ ହେଲେ, ହଁ, ଲୁହା ସୁନା ହେବା? ହେବା। ଯୁଗୀ ପଲିଆ ବିଷ ଗାଇବା? ହଁ। ଓଡ଼ିଶୀ ଚମ୍ପୁ ଛନ୍ଦ ଗାଇବା? ହଁ। ତୁହାଇ ତୁହାଇ ଲେପ ଦେଉଥିଲେ। ହଁ, ହଁ। ଲୁହା କି ହୋଇବ ସୁନା। ସୁନା। ସୁଜନେ ଲୋକ ହସା କଥା ସିନା। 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 କବି ଆର୍ କେନ୍ତା ଲେଖିଲେ? କେନ୍ତା ଲେଖିଲେ? ଆରେ କୁଆ ପଞ୍ଜୁରୀରେ ରହିଲେ କି ଧରେ ଶୁଆ ପରି ରାମ ନାମ। କୁଆ ପଞ୍ଜୁରୀରେ ରହିଲେ ସିନା ସେ ଧରେ ରାମ ନାମ। କୁଆ ପଞ୍ଜୁରୀରେ ରହିଲେ ସିନା ସେ ଧରେ ରାମ ନାମ ନାମ। ଗୁଟେ କାଉକେ ନେଇକିରି, ହଁ, ହଁ, ଆଜ୍ଞା, ଗୁଟେ ପଞ୍ଜୁରୀ ଭିତରେ ରଖମା, ହଁ, ସେ କେବେ ମଧ୍ୟ ଶୁଆ ପରି ରାମ ନାମ ଗାଇ ନା ପାରେ। ନାଇଁ ପାରେ। ଇଟାକର ପ୍ରକୃତି ହେନ୍ତା। ହଁ। ଗୀତ ମଧ୍ୟରେ କଥା ନା କୁହା ବୋଇଲେ ନା ମାନେ। ହଁ। ବିଲକୁଲ ବାଧ୍ୟ କହେବା। ହଁ। ଘା ଗାଇକିରି ମୋର୍ ବାହାକ୍ କହୁଛ। ହଁ, ହଁ। କାଁ କରବୁ? ହଁ। ଯାହାର ଯେମନ୍ତ ସ୍ୱଭାବ। ଗୁରୁ କହିଲେ କିସ ହେବ? ଏ ବାବୁ, ହଁ। ଆରେ କୁଆ ପଞ୍ଜୁରୀରେ ରହିଲେ କି ଧରେ ଶୁଆ ପରି ରାମ ନାମ। କୁଆ ପଞ୍ଜୁରୀରେ ରହିଲେ ସିନା ସେ ଜପେ ରାମ ନାମ। କୁଆ ପଞ୍ଜୁରୀରେ ରହିଲେ ସିନା ସେ ଜପେ ରାମ ନାମ ନାମ। କୁଆ କେବେ ରାମ ନାମ ଗାଏବା? ନାଇଁ। ରାମ ବଲରେ କା, କା, କା କରିଦେବା। ହେନ୍ତା କଥା। ହଁ, ହଁ। ଏ ବିଲେ, ହଁ। କାଁ ବୋଇଲେ ବାବୁରେ? କାଁ ବୋଇଲେ? ହଁ? ହଁ। ଆରେ ବିଲେଇ ଗୁମ୍ଫାରେ ପଶିଲେ କି କରେ? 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 ସିଂହ ଛୁଆ ପରାକ୍ରମ। ବିଲେଇ ଗୁମ୍ଫାରେ ପଶିଲେ କି କରେ ସିଂହ ଛୁଆ ପରାକ୍ରମ। ହଁ, ହଁ। ଲୋକେ କୁହନ୍ତି ବାଘ ନ ଦେଖିଲେ ବିଲେଇ ଦେଖ। ହଁ। ହେଲେ ବିଲେଇ କେବେ ବାଘ ହେବ? ନାଇଁ। ହେଁ? ବିଲେଇ ଗୁମ୍ଫାରେ ପଶିଲେ କି କରେ ସିଂହ ଛୁଆ ପରାକ୍ରମ। ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। ସୁଜନେ ଦେବଦେବ ମହାଦେବଙ୍କର। ହଁ, ହଁ, ହଁ। ଆମର ଭାଇକେ ଟିକେ ଲଜ୍ଜା ଲାଗବାର କଥା। ହଁ। ମତେ ବୋଲୁଛନ୍ ଭଜନ ଚାରଟା ପଟ କରିକି ରହିଛ ହୋ। ହଁ। ବୋଇଲେ କାଣା ମୁଇଁ ଭଜନ ଗାଇଲେ ଖରାପ କାଣା, ହୁଡ଼ା କୁଦା କଲେ ଭଲ ଲାଗତା କା ବୋଲୁଛନ୍। ହଁ, ହଁ। ହେଁ? ଭଜନ କୀର୍ତ୍ତନ। ହଁ। ଇଟା ବାବୁରେ ଏକ ଅଭିନ୍ନ। ଭଜନ ନ କଲେ କୀର୍ତ୍ତନ ହେବ ନାହିଁ। ନାହିଁ। ଆର୍ ବାବୁରେ କୀର୍ତ୍ତନ ନ କଲେ ଭଜନ ନାହିଁ। କୀର୍ତ୍ତନ ପହଲା କାହାକେ କହେସନ୍ ପହଲା ଜାଣ। ହଁ। ତମେ ଯେନ୍ କୀର୍ତ୍ତନ ଯେନ୍ ଡେଗୁଛ, ହଁ। ଯେନ୍ ବୋଲୁଛ, ହଁ। ଇଟା କୀର୍ତ୍ତନ ନୁହେଁ। ନୁହେଁ। ଆଜ୍ଞା, କୀର୍ତ୍ତନିଆ ହଉଛେ ସଦା ସର୍ବଦା ନମ୍ର ଭାବ ଦରକାର। ହଁ, ହଁ। ଦରକାର। ହେଁ? ହଁ। ତୃଣାଦପି ସୁନୀଚେନ ତରୁରେବ ସହିଷ୍ଣୁନା। ଶୁନା। ଅମାନିଆ ମାନଦେନ, ହଁ। କୀର୍ତ୍ତନୀୟ ସଦା ହରି। ହରି। ବାବୁରେ, ଯେନ୍ତା ଘାସକେ କାଟଲେ, ହଁ। ସେ ନାଇଁ କାଟ ନାଇଁ ବୋଲେ। ହଁ, ହଁ। ଗଛଟାକେ କାଟଲେ ନାଇଁ କାଟ ନାଇଁ ବୋଲେ। ନାଇଁ ବୋଲେ। ସେହିପରି ସହିଷ୍ଣୁ ଭାବ ନ ହେଲେ ଭଗବାନଙ୍କର ବାବୁରେ। ହଁ, ହଁ। ହେଁ? ହଁ। ଛୁଆ ନ କାନ୍ଦିଲେ, ହଁ। ମାତା କ୍ଷୀର ଦିଏନି। ଦିଏନି। ବୁଝିଲୁ କି ନି? ହଁ। ଆତ୍ମା ନ କାନ୍ଦିଲେ, ହଁ, ହଁ। ପ୍ରଭୁ କୃପା ହୁଏନି। ହୁଏନି। ଆର୍ ତୁମେ ଯେନ୍ ବୋଧରେ ମାକଡ଼ ବାଗି ଡେଗୁଛ, ହଁ, ହଁ। ଭଗବାନ ଆଇବେ କାଣା, ପଲାବେ ସିଧା ଛାଡ଼ି ପଲାବେ ସିଧା। ହେଁ? ହଁ, ହଁ। ତ ଭକ୍ତ କହୁଛେ ଭଗବାନକେ, ହଁ, ହଁ। କାଁ ବୋଲିକିରି? କାଁ ବୋଲିକିରି? ହେ ମହାଯୋଗୀ ସଦାଶିବ ରେ, ମହାଯୋଗୀ ସଦାଶିବ, ହେ ବାବା ବନେଶ୍ୱର, ହଁ। ହେ ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। କେତେବେଳେ ହେଲାନ ଗୀତଟେ ଏନ୍ତା? ହଁ। ଖାଲି କିନ୍ଲେ ମରୁଛନ୍ ଖାଲି। ହଁ। ହେ ଡରୁନ୍, ହଁ। ହେ ବାବଲି, ହଁ। ହେ ପଡ଼ିକି ଟଲିଆ। ହଁ। କିଛି ନାହିଁ। ଅଯଥା ଥୁକ୍ ଛିଚୁର ଭାଇ। ହଁ, ହଁ। ହେ, ହଁ। ହେ ପ୍ରଭୁ, ହଁ। ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ, ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ, ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। ଏ ଦାତା ପଣେ ତୁମ୍ଭ ପରି ଆଉ କେ ନଥିବ ହେ ମହାଯୋଗୀ ସଦାଶିବ, ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ, ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। କେତେ ସୁନ୍ଦର ଭାବରେ। ହଁ, ହଁ। ବାସ ନଥାଇ ଚନ୍ଦନ ବନକୁ ନିନ୍ଦା। ନିନ୍ଦା। ଭାବ ନଥାଇ ଭଜନ ପ୍ରଭୁଙ୍କୁ ନିନ୍ଦା। ଭକ୍ତ କହୁଛି, ହେ ପ୍ରଭୁ, ହଁ। ହେ ଅକର୍ମେ ତୁ କର୍ମଦାନୀ, ତ୍ରିଲୋଚନ ଶୂଳପାଣି। ଅକର୍ମେ ତୁ କର୍ମଦାନୀ, ତ୍ରିଲୋଚନ ଶୀର୍ଷଧାରୀ। ଯାହାର କର୍ମରେ ନଥିବ, ହଁ। ହେ ପ୍ରଭୁ, ହଁ, ହଁ। ତୁ ତାକୁ ଦେଇଥାଉ। ହଁ। ଅକର୍ମେ ତୁ କର୍ମଦାନୀ। ହଁ, ହଁ। ହେ ଅକର୍ମେ ତୁ କର୍ମଦାନୀ, ତ୍ରିଲୋଚନ ଶୂଳପାଣି। ଅକର୍ମେ ତୁ କର୍ମଦାନୀ, ତ୍ରିଲୋଚନ ଶୂଳଧାରୀ। ଭକ୍ତ ଆଜି ଡାକୁଛେ, ହଁ, ହଁ। ଅଜ୍ଞାନ ମୂର୍ଖ ଦୀନ। ଅଜ୍ଞାନ ମୂର୍ଖ ହୀନ, ଅଜ୍ଞାନ ମୂର୍ଖ ହୀନ। ଭବୁ ପାର କରିବ ହେ ମହାଯୋଗୀ ସଦାଶିବ। ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। ମୋ ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। ଭଗବାନ ବାବୁରେ, ହଁ। ଯାହାଙ୍କର ଘର ନାହିଁ, ହଁ, ହଁ। ଦ୍ୱାର ନାହିଁ, ହଁ। ଦିନେ କାଲି। ହଁ। ହେ ପ୍ରଭୁ। ହଁ, ହଁ। ତୁମ୍ଭର ସଖାମାନେ, ହଁ, ବ୍ରହ୍ମା, ହଁ, ବିଷ୍ଣୁ ସମସ୍ତେ ରାଜ ଉଆସରେ ଭାବରେ ରହିଲେ। ରହିଲେ। କେଡ଼େ କେଡ଼େ ନଗର ତିଆର କରି ରହିଲେ। ହଁ। ତୁମର ଲାଗି ପ୍ରଭୁ, ହଁ, ହଁ, ତୁମେ ଉଆସଟେ ନଗରଟେ ତିଆର କରି ନା ପାରଲ। ନା ପାରଲ। ଭଗବାନ ଶିବଙ୍କର ପାର୍ବତୀଙ୍କର କଥା ରକ୍ଷା କରି ନଗର ତିଆର କଲେ। କଲେ। ସୁବର୍ଣ୍ଣର ଲଙ୍କା। ହଁ। କିନ୍ତୁ ଯେହେତୁ ତାଙ୍କର ଭୋଗର ଯୋଗ ନାହିଁ। ନାହିଁ। ତେଣୁ ସେ କାଁ କଲେ? କାଁ କଲେ? ଆରେ ସୁବର୍ଣ୍ଣର ଲଙ୍କା ପୁରୀ ସକଳ ଐଶ୍ୱର୍ଯ୍ୟ ଭରି। ସୁବର୍ଣ୍ଣର ଲଙ୍କା ପୁରୀ ସବଳ ତାଣି। ରାବଣ ବାବୁରେ ଦାନ ପଣରେ, ହଁ, ହଁ, ସେ ସୁବର୍ଣ୍ଣର ଲଙ୍କାକୁ, ହଁ, ମହାଦେବଙ୍କ ପାଖରୁ ମାଗି ଦେଇଥିଲା। ହଁ। ମହାଦେବ କେଡ଼େ ଦାନୀ। ହଁ। ବାବୁରେ, ହଁ, ହଁ। ଏ ସୁନ୍ଦର ସୁବର୍ଣ୍ଣର ଲଙ୍କାକେ, ହଁ, ହଁ, ରାବଣକେ ଦେଇ ଦେଇଥିଲେ। ହଁ, ହଁ। ଏ ସୁବର୍ଣ୍ଣର ଲଙ୍କା ପୁରୀ ସକଳ ଐଶ୍ୱର୍ଯ୍ୟ ଭରି। ସୁବର୍ଣ୍ଣର ଲଙ୍କା ପୁରୀ ସକଳ ଐଶ୍ୱର୍ଯ୍ୟ ତୁଣି। ଆରେ ରାବଣକୁ ଦାନ ପଣେ। ରାବଣକୁ ଦାନ କଲେ, ରାବଣକୁ ଦାନ କଲେ। କିଏ ଦେଇ ପାରିବ ହେ ମହାଯୋଗୀ ସଦାଶିବ। ଦୁଃଖ ନାଶିବ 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 ହେ ମହାଯୋଗୀ ସଦାଶିବ। ନାଶିବ ହେ ମହାଯୋଗୀ ସଦାଶିବ। ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। ଦୁଃଖ ନାଶିବ ହେ ମହାଯୋଗୀ ସଦାଶିବ। बोले प्रेम से। ହେ ସରାବରର ଝଙ୍କେର ପାନି ଛିଁଗଲା ମୋର ମନକେ ରେ, ଛିଁଗଲା ମୋର ମନକେ। ହେ ସରାବରର ଝଙ୍କେର ପାନି ଛିଁଗଲା ମୋର ମନକେ ରେ, ଛିଁଗଲା ମୋର ମନକେ। ଯେହେତୁ ଶ୍ରାବଣ ମାସ ବାବୁରେ, ହଁ, ହଁ, ବର୍ଷାର ଦିନ, ବର୍ଷାର କାଳ, ହଁ, ହଁ, ନିହାତି ବର୍ଷା ଲାଗି ରହେ। ବେଶ, ବେଶ। ଆଜି ତ ବାବୁରେ ଶୁଖା ପାଗ କରିଛେ, ହଁ, ହଁ, ହେଲେ ମଧ୍ୟ ଶ୍ରାବଣ ହଉଛେ, ଧାରା ଶ୍ରାବଣ ବୋଲି କହେସନ୍। ହଁ, ହଁ। ହେ ଶ୍ରାବଣର ବର୍ଷା ପାନି ଛିଁଗଲା ମୋର ମନକେ ରେ, ଛିଁଗଲା ମୋର ମନକେ। ଶ୍ରାବଣ ଝଙ୍କେର ପାନି ଛିଁଗଲା ମୋର ମନକେ ରେ, ଛିଁଗଲା ମୋର ମନକେ। ଆଜି ବାବୁରେ, ହଁ, ହଁ, ଭକ୍ତମାନେ ବର୍ଷାକେ ଖାତିର ନାଇନ। ହଁ। ବାବୁରେ, ପାଦକେ ମଧ୍ୟ ଖାତିର ନାଇନ, କଣ୍ଟା ଝଣ୍ଟା ମାରିକିରି, ହଁ, ବୋଲ ବମ୍, ବୋଲ ବମ୍, ବୋଲ ରେ, ବୋଲ ରେ, ବୋଲ ବମ୍। पार्वती पति पार करेगा, कैलाशपति पार करेगा, गणेश पिता पार करेगा। ହଁ। ଏପରି ନାରା ଦେଇ ଦେଇ ଯାଉଥିସନ୍ ବାବୁରେ। ହଁ, ହଁ। କାଏଁ କରି ଭଗବାନ ନିକେ ଯିବେ, ଜଳ ଲାଗି କରବେ। ହଁ। ଏ ଚଢ଼େଇ ଦେମି ଦୁଦୁରା ଫୁଲ, ବେଲ ପତର ମୁଡ଼କେ ରେ, ବେଲ ପତର ମୁଡ଼କେ। ଚଢ଼େଇ ଦେମି ଦୁଦୁରା ଫୁଲ, ବେଲ ପତର ମୁଡ଼କେ ରେ, ବେଲ ପତର ମୁଡ଼କେ। ଆଉ କାଣା କରମି? କାଣା କରମି? ହେ ମୁଡ଼ିଆ ଗୁଟେ ମାରମି, ତାର କରୁଣା ପାମି। ମୁଡ଼ିଆ ଗୁଟେ ମାରମି, ତାର କରୁଣା ପାମି। ମୁଡ଼ିଆ ଗୁଟେ ମାରମି, ତାର କରୁଣା ପାମି। ମୋର ଭାଇ, ମୁଇଁ ହାଡୁ ଚାଲତେ ଆସିଲେ ଗଲା କହୁଛନ୍। ହଁ। ଆର୍ ଇନ ଉଠିକିରି ଗଲେ ଗଲା କହୁଛନ୍। କହୁଛନ୍। କେଡ଼େ ଅହଙ୍କାରୀ ଲୋକ ଭାବତି। ହଁ। କିନ୍ତୁ ଇଟା ଉପଯୁକ୍ତ କଥା ନୁହେଁ ଭାଇ, ତୁମେ ଚାଲତେ ଆସୁଥିଲ, ମୁଇଁ କହି ନାଇଁ ପାରିଥିତି। ହଁ। ଇଟା ହଉଛେ ବାବୁରେ ଈର୍ଷା, ଈର୍ଷା ପରାୟଣ ଲୋକ। ହଁ। କିଏ ଅତି ବାଦ ବିବାଦୀ ଲୋକ ନାଇଁ କେଁ? ହଁ, ହଁ। ସେ ଏପରି କଥା କହେ। କହେ। ବୁଝିଲୁ କି ନି? ହଁ। ହେତି କିଛି ଲାଭ ନାଇଁ ନ। ନାଇଁ ନା। କାଁ ବୋଲୁଛେ? ହଁ। ଆରେ ମୁଡ଼ିଆ ଗୁଟେ ମାରମି, ତାର କରୁଣା ପାମି। ମୁଡ଼ିଆ ଗୁଟେ ମାରମି, ତାର କରୁଣା ପାମି। ମୁଡ଼ିଆ ଗୁଟେ ମାରମି, ତାର କରୁଣା ପାମି। ଏ ପିଲେ, ଆଜି ରାତି ସାରା, ହଁ, ସାରା ରାତି ବାବା ହୋ ଜପୁଥିବୁ ନାକେ। ସାରା ରାତି ବାବା ହୋ ଜପୁଥିବି ନାକେ। ସାରା ରାତି ବାବା ହୋ ଜପୁଥିବି। ମୁଇଁ ଜାନଲି ନ ଭାଇ ତମକୁ। ହଁ। ଭକ୍ତଙ୍କର ମନରିଷ୍ଟ ପରିପୂରଣ ହଉ ବେଲ ତୁମେ। ହଉ ବେଲ। ଇଟା ଅନେକ ଜାଗାରେ କହେଲ ଭାଇ। ହଁ। ରିଷ୍ଟ ଅର୍ଥ କାଣା? ହଁ, ହଁ, ହଁ। ବାବୁରେ, ଯେତେ ଖରାପ ଜିନିଷ ହଉଛେ, ହଁ। ଆମେ ଯଦି ପୂଜା ବିଧିରେ କର୍ମା, ହଁ। ରିଷ୍ଟ ଖଣ୍ଡନ ହଉ ବଲସନ୍। ହଁ। ଆମର ଭାଇ ବୋଲଛନ୍ ଭକ୍ତଙ୍କର ମନରିଷ୍ଟ ପରିପୂର୍ଣ୍ଣ ହଉ। ହଁ, ହଁ। ବୋଲେ ସେଟା କେନ୍ତା ହରି ବୋଲେ ଚିନ୍ତା କର। କାଁ ବୋଲୁଛେ? କାଁ ବୋଲୁଛେ? ଏ ସାରା ରାତି ବାବା ହୋ ଜପୁଥିମୁ ନାକେ। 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 ଇଏ କହି ନେବା କାରି? ଝାଲ ଦେଇଦେବା। ବାବଲି କେ। ହେଁ? ହଁ। ଏ ବାବୁ। ହଁ, ହଁ। ଇହାଦେ ଆମର ଭାଇ ଜଣେ କହୁଛନ୍। ହଁ। ନୂଆ ନୂଆ ଅପେରା ମାନେ ଇହାଦେ ପାଖେ ପଡ଼ିଛେ। ହଁ। ଫେର୍ କୋଣାର୍କ ପଡ଼ବା। ହଁ। ତ ସେନ୍ତା ସେଥିର୍ ଗୋଟେ ଟାଇଟିଲ ସଙ୍ଗ୍ ଇହାଦେ ଭାଇରାଲ ହଉଛେ। ହଁ, ହଁ। ହଉଛେ। ଜାନିଛ କାଁ ବୋଇଲେ ଯେ? ହଁ। ଚେଷ୍ଟା କର୍ମା ବୋଇଲି ମୁଇଁ। ହଁ, ହଁ। ବୁଝିଲୁ କି ନି? ହଁ। ଯେ ଭକ୍ତ ଭଗବାନଙ୍କର କଥା। ହଁ, ହଁ। ଭକ୍ତ ଲାଗି ଭଗବାନ, ହଁ। ଆର୍ ଭଗବାନ ଲାଗି ଭକ୍ତ। ମାନେ ଏକ ଓ ଅଭିନ୍ନ। ଭିନ୍ନ। କାଁ ବୋଲଛି? ହଁ। କାଁ ବୋଲଛି? ଆଜି ହଁ, ହଁ। ସୁଦାମା ଯାଇଛେ କୃଷ୍ଣ ନିକେ। ହଁ, ହଁ। କୃଷ୍ଣ ସୁଦାମା ଭେଟ ହେଇଛି। ବେଶ, ବେଶ। ସେଥିର୍ କଥା ପଦେ ଗାମା। ହଁ। କାଁ ବୋଲୁଛି? କାଁ ବୋଲୁଛେ? କୃଷ୍ଣ କହୁଛନ୍, ହଁ। ଯେତେବେଳେ ସୁଦାମାକେ ଦେଖିଲେ, ହଁ, ହଁ। ଆଜି କୁଣ୍ଢେଇ ପକାଲେ। ହଁ, ହଁ। ରେ ସଖା, ହଁ। ମୋର ବାଲ୍ୟ ବନ୍ଧୁ, ହଁ, ହଁ। ତୋର ମୋର ଏମିତି ବନ୍ଧନ, ତୋର ମୋର ଏମିତି ବନ୍ଧନ। ଆରେ କିଏ ବା କାଟିବ କହ, କିଏ ବା କାଟିବ କହ, କିଏ ବା କାଟିବ କହ, କିଏ ବା କାଟିବ କହ। ତୋର ମୋର ଏମିତି ବନ୍ଧନ, କିଏ ବା କାଟିବ କହ, କିଏ ବା କାଟିବ କହ। ତୋର ମୋର ଏମିତି ବନ୍ଧନ, କିଏ ବା କାଟିବ କହ, କିଏ ବା କାଟିବ କହ। କିଏ କାଟି ପାରେ ତୋର ମୋର ବନ୍ଧନ? ହଁ, ହଁ। ତୋ ଖୁଦ ଭଜାରେ ଯେତେ ଶରଧା ସରଳ ବଣିରେ।